བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་དབུ་སྐྱོང་ཡང་མཉམ་པོ་མཉམ་པོ་ང་ཏང་ལ་དྭགས་ཙ་ན་སི་སྤྱི་འཐུས་དཔལ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་གཙོས་པའི་བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་སི་ཝའིས་པྲེ་སི་ཌེནཊ་ཀ་རྒྱལ་པོའི་དབང་རྒྱལ་སྐུ་མདུན། ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་སྡེ་དཔོན་ཀ་བཀྲ་ཤིས་རྒྱལ་མཚན་སྐུ་མདུན་གཙོས་པའི་ཏེ་ང་ཏང་འཛིན་སྐྱོང་ང་ཏང་བསྟན་འཛིན་ཆོས་འཕེལ་སྐུ་མདུན། ཨི་ཀ་ཏེ་ནེ་བཞུགས་པའི་བྷ་ར་ཏི་ཡ་ཇན་ཏ་པར་ཊི་མི་ཌི་ཡ་སེ་ཀེ་ཊ་རི་ནིལ་བཟང་མོ་སྐུ་མདུན་དང་གླེ་རྫོང་སི་བྷ་ར་ཏི་ཡ་ཇན་ཏ་པར་ཊི་གཞོན་ནུ་ཡན་ལག་ཝའིས་པྲེ་སི་ཌེནཊ་ནོ་ཨར་ཌི་སྐུ་མདུན། གཙོས་པའི་ཚང་མ་ལ་ཏེ་ནེ་ཇུ་ལེ། ཏེ་ནེ་ཡང་ཚང་མ་ལ་ཀ་སྐྱོད་ཅེས་པང་དེ་རིང་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཡིན། ཏེ་བྷ་ར་ཏི་ཡ་ཇན་ཏ་པར་ཊི་ཏེ་དང་ཉེ་ཐུབ་ཅིག་ང་ཏང་ཕེབ་ར་རི་ཚེས་6་ནང་7་ལ་ཏེ་ནེ་ཡུ་ནི་ཡན་བ་ཇེཊ་ཀ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཨི་ཨོ་ཕིས་སི་ནང་ཁུལ་ཀ་ཏེ་ནེ་ངའི་ཨི་ཀ་ཡུ་ནི་ཡན་བ་ཇེཊ་སྐོར་ལ་གསལ་སྤེལ་ཅོས་ཏེ་མི་མང་ལ་ཀ་ཟུག་ག་ཐོད་དགོས་ཤེས་ང་ཏང་བ་ཇེཊ་པོ་ཏེ་བོ་ང་ཨི་ཀ་བོར་ར་མཛད་པིན། ཀ་ཕི་ཡ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཏེ་ནེ་ཀ་ཨེག་ཟི་ཀིའུ་ཊིབ་ལྷན་རྒྱས། ཝར་ཀར་ལྷན་རྒྱས། མེམ་བར་ལྷན་རྒྱས་ཚང་མ་ལ་ཡུ་ནི་ཡན་བ་ཇེཊ་སྐོར་ལ་ངའི་ཞིབ་གསལ་ནང་ཡོད་པོ་དང་ངའི་ཕུལ་པིན། ཀ་ཕི་ཡ་ཏེ་ནེ་ངའི་མཁས་པ་ཏེ་ནེ་ང་ཏེ་ལེག་ཅ་རར་ཅིག་ངའི་ཀ་བོད་པིན། ཁོ་ནེ་ཚང་མ་ལ་ཏེ་ནེ་གསལ་སྤེལ་ནང་ཡོད་པོ་ཁོ་ནེ་མོལ་ལ་མཛད། ཏེ་ནེ་ཉེ་ཐུབ་ང་ཏང་ཡུ་ནི་ཡན་ང་ཏང་བང་མཛོད་དི་བློན་པོ་ཏེ་ནེ་ནིར་མ་ལ་སི་ཏཱ་ར་མན་སྐུ་མདུན་ནེ་ཡུ་ནི་ཡན་བ་ཇེཊ་པོ་ཀ་ཟུག་ཅིག་ང་ཏང་ཐོད་པ་ཅིག་མ་ཐངས་པོ་ཞིག་ཨིན་ཟེར་ཁན་བོ་པར་ལི་མེན་ཊི་ནང་མོལ་ཏེ་ནོག། ཏེ་ན་བ་ཇེཊ་པོ་ཏེ་ནེ་ལ་དྭགས་སི་ནང་ང་ཏང་ཐོད་བཅུག་ཅེས་སི་ཕི་ཡ་བྷ་ར་ཏི་ཡ་ཇན་ཏ་པར་ཊི་སི་བརྩོན་འགྲུས་ཅོ་ཨིན་ཡོད་ཏེ་ནོག། ཨི་བ་ཇེཊ་པོ་ཁྱེར་ཏེ་ན་མ་ཨི་ཚུན་པའི་ཚང་མ་ལ་ཡར་རྒྱས་ཅན་ནི་བ་ཇེཊ་ཅིག་ཨིན་ཟེར་ཏེ་ཀ་བོའི་ནང་ཁུལ་ག་ཡར་རྒྱས་སི་འཆར་གཞི་ལྡིང་ཅེས་སི་བ་ཇེཊ་ཅིག། ཨི་ཚུན་པའི་ཚང་མ་ལ་ང་ཏང་ཁམས་བདེ་བ་ཇེཊ་ཅིག། ཏེ་ནེ་ཡོན་ཏན་ནི་བ་ཇེཊ་ཅིག། ཏེ་ནེ་ཡོན་ཏན་བོ་མཉམ་པོ་མཉམ་པོ་ཏེ་ནེ་ཨི་བ་ཇེཊ་པོའི་ནང་ལ་དྭགས་ལ་ཏེ་ནེ་སེན་ཊྲལ་ཡུ་ནི་ཝར་སི་ཊི་ཅིག་ང་ཏང་ཉེ་ཐུབ་ཅིག་ཐོབ་སྟེ་ནོག་པའི་བ་ཇེཊ་རི་ནང་ཁུལ་ཀ་ཕི་ཡ་ན་རེན་དྲ་མོ་དི་སྐུ་མདུན་ལ་ངའི་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཅེན། ཡང་ཨིན་ན་བ་ཇེཊ་རི་ནང་ཁུལ་ག་ང་ཏང་ཚང་མ་ཁྲིད་དེ་འགྲུལ་ཅེས་སི་བ་ཇེཊ་ཅིག། ཀ་བོའི་ནང་ཁུལ་ཡར་རྒྱས་ཨིན་ཕྲ་སི་ཊྲག་ཅར་ཨིན་འགྲོ། ཏེ་ནེ་ཁམས་བདེ་ཨིན་འགྲོ། ཏེ་བོ་མན་པ་ལ་ཡང་ཅི་ཅི་ང་ཏང་དགོས་ཤེས་ཡོད་ཨི་བ་ཇེཊ་རི་ནང་ཁུལ་ཨི་ཚུན་སི་བ་ཇེཊ་ཅིག་ཨིན་ཟེར་ཅེས་པོ་ངའི་དེ་རིང་ཨི་ཀ་ཉེ་རང་ངོ་ན་ཞུ་བ་ཕུལ་ཏེ་ནི་ཡ་ལེ། ཀ་བོའི་ཕི་ཡ་ཏེ་ནེ་ཨིན་ན་བ་ཇེཊ་པོ་ལ་དྭགས་ལ་མ་ཕན་ཅེས་ཅན་ནི་བ་ཇེཊ་ཨིན་ཟེར་ཁན་བོ་ཨིན་ན་བ་ཇེཊ་པོའི་ནང་ཁུལ་ང་ཉེ་རང་ང་ཞུ་ཅེན། ཀ་བ་ཇེཊ་པོའི་ནང་ཁུལ་ག་ཧ་ལམ་ཧ་ལམ་5958་ཀ་རོར་ཅིག་དག་ས་ང་ཏང་ལ་དྭགས་ལ་ཨི་ཀ་བོར་ཏེ་འདུག་གི་བ་ཇེཊ་པོའི་ནང་ཏེ་ཕི་ཡང་ཐུགས་རྗེ་ཆེ་ནང་བཀའ་དྲིན་ཆེ་ཞུ་ཡིན། ཀ་བོ་གསལ་སྤེལ་ནང་མཉམ་པོ་ཏེ་ནེ་ངས་ཞུ་བ་ཕུལ་ཡིན། འཛིན་སྐྱོང་བསྟན་འཛིན་ཆོས་འཕེལ་སྐུ་མདུན་ལ་མོལ་ཅེས་ལ། དག་ས་ཡུ་ནི་ཡན་བ་ཇེཊ་པོ་1st February 2021 ལ་ཌི་ཀི་ལེར་སོང་སྟེ་ནོག། Led by our Honorable Prime Minister Shri Narendra Modi. ཀ་བོའི་ནང་ལ་དྭགས་ལ་མ་ནེ་སྔན་ནེ་ཕར་ལ་ཡུ་ཊི་ཐོབ་སོང་ནེ་ཕར་ལ་ང་ཏང་བ་ཇེཊ་མ་ནེ་རྒྱལ་ལ་རིག་བོར་ཏེ་ཨིན་པིན། ང་ལའང་བ་ཇེཊ་5900་ཞིག་ཡོད་པིན། ཏེ་ད་དག་ས་བ་ཇེཊ་པོ་5958་སོང་སྟེ་ནོག་ལེ། ངས་མི་མང་ལྷན་རྒྱས་ལ་ཏེ་བོ་ཞུ་ཅེས་ཨིན། དག་ས་ཚུགས་པ་ཨི་བ་ཇེཊ་པོའི་ནང་ང་ཏང་ཅི་ཅི་འདུག་ཧ་ལ་ལེ། ཚང་མའི་སང་ང་ལ་ར་ང་ཏང་སེན་ཊྲལ་ཡུ་ནི་ཝར་སི་ཊི་ཐོབ་སྟེ་འདུག། ཏེ་བོ་ཨ་ནའུན་སི་མཛད་དེ་ནོག་ནི་ཕའི་ནཱནས་མི་ནིས་ཊར་ནིར་མ་ལ་སི་ཏཱ་ར་མན་ནི། ཀ་བོ་55th སེན་ཊྲལ་ཡུ་ནི་ཝར་སི་ཊི་ཡོང་ཅེས་ཨིན་ནོག་ཡ་ལེ། ཨི་སང་ང་ལ་54 སེན་ཊྲལ་ཡུ་ནི་ཝར་སི་ཊི་མ་ནེ་མེད་ཀྱག། ད་ཡུ་55th གྱུར་ཅེས་ཨིན་ནོག། ཏེ་བོ་སེན་ཊྲལ་ཡུ་ནི་ཝར་སི་ཊི་ཁོ་རང་མེད་ན་ཅི་ཅི་ཡོང་ནོག་ཟེར་ན་སེན་ཊྲལ་ཡུ་ནི་ཝར་སི་ཊི་ཁོ་རང་མེད་ན་མ་ནེ་ཊིམས་པོ་ཨ་ལག་ཞིག་ཡོང་ནོག། ཏེ་ཡ་ཊིམས་མེད་ན་ཝའིས་ཅན་སི་ལར་ཨིན་འགྲོ་ཅན་སི་ལར་ཨིན་འགྲོ་སི་ཊཱཕ་ཨིན་འགྲོ་ཅི་ཚང་མ་སེན་ཊྲལ་གོ་ཝར་མེནཊ་ནེ་བརྒྱུད་དེ་ཡོང་ཅེས་ཨིན་ནོག། ཏེ་ནེ་ཏེ་པུ་ར་སེན་ཊྲལ་གོ་ཝར་མེནཊ་ནེ་ཕན་ཌིང་སོང་པ་ང་ཏང་ཡོན་ཏན་ནི་ཐོག་ནེ་ང་ཏང་མ་རྒྱལ་ལ་ཆ་ཅེས་ཨིན་ནོག་ལ། སྔན་ནེ་ཕར་ལ་ང་ཏང་ཞུ་ནེ་ཡོང་སྟེ་ཨིན་ནོག་གི་ང་ཏང་ལ་དྭགས་པའི་ཕྲུ་གུ་མ་ནེ་ཨེ་ཇུ་ཀེ་ཤན་རེ་ཕིའུ་ཇི་གྱུར་ཏེ་འདུག། ཀ་བོ་ང་ཏང་རྒྱ་གར་ལ་ཆ་བོ་སེན་ཅན་དི་གར་ཨིན་འགྲོ་ཇམ་མུ་ཨིན་འགྲོ་ལྡི་ལི་ཨིན་འགྲོ་ཨ་ལ། ད་ཡོང་ཅེས་ཅན་ནི་ཊའིམ་མེད་ན་ཏེ་ནོ་སོན་འགྲུལ་ཅོ་ཅེས་ཨིན་ནོག། སེན་ཊྲལ་གོ་ཝར་མེནཊ་ནི་ཕྱོགས་ནེ་ཨིན་ན་བ་ཇེཊ་ཨེ་ཐུ་རུ་ཀི་ཨི་བོ་སེཊ་ཨཔ་ཅོས་ཏེ་ཨི་བིལ་བོ་ཐོ་རེ་དག་ས་ལོག་སོ་བྷ་ནེ་ཡོད་ཀྱག། ཨི་ལོག་སོ་བྷ་ནེ་རཱཇ་སོ་བྷ་ནེ་པཱས་སོང་སྟེ་ཨེཀཊ་པོ་གྱུར་ཏེ་ནང་ཏེ་ནེ་ང་ཏང་པུ་ར་ལ་དྭགས་ག་ཡོང་ཅེས་ཅན་ནི་ཊའིམ་མེད་ན་སེན་ཊྲལ་ཡུ་ནི་ཝར་སི་ཊི་སལ་ཅེས་ཨིན་ནོག་ཨ་ལ་ལེ། ཏེ་སྟིང་ནེ་ཡང་ང་ཏང་ཊོ་ཊལ་བ་ཇེཊ་པོ་ལ་དྭགས་ག་ཙམ་ཅིག་ཨ་ལོ་ཀེཊ་སོང་སྟེ་འདུག་ཟེར་ན་5958་ཧ་ལ་ལེ། དག་ས་ཉེ་ཐུབ་ར་ང་ཏང་ཌི་ཝེ་ལོབ་མེན་ཊལ་ཀོན་ཀླེབ་པོ་སོང་སྟེ་ཨིན་པིན། ཀ་བོའི་ནང་ལེཕ་ཊེ་ནེནཊ་གོ་ཝར་ནར་ཀོ་མི་ཤི་ནར་སེ་ཀེ་རེ་ཊ་རིས་སེ་ཀེ་རེ་ཊ་རིས་ནང་ཚང་མ་ཏེ་བོ་མན་པ་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་གླེ་ནང་ཀར་གིལ་གཉིས་ཀ་ཐུགས་ཏེ་ཡོད་པིན། སྡེ་དཔོན་གཉིས་ཀ་ཀ་བཀྲ་ཤིས་ནང་ཡང་ཨ་བོ་ཆུང་ནི་ཀར་གིལ་ལི་སི་ཨི་སི་ཚང་མ་ཐུགས་ཏེ་ཡོད་པིན། ཏེ་བོའི་ནང་ཏེ་ནོ་གྲོས་བསྡུར་སོང་ང་ཏང་ཙམ་ཅིག་བ་ཇེ་ཊིང་ཡོངས་ཏེ་ཡོད་ནང་ཏེ་བོ་ཀ་ཟུག་ཤིག་གོ་ཡིན་ན་ལ་ལེ། དག་ས་ཚུགས་པ་ཁག་ཅི་ཅི་ན་འོས་ཏེ་འདུག་ཀ་ཟུག་ཤིག་འོས་ཏེ་འདུག་ཏེ་བོ་ཞུ་ཅེས་ཁག་ཅན་ཚོར་རག་ཅི་ཕི་ཟེར་ན་བ་ཇེཊ་པོ་ང་ཏང་ 5558་བ་ཇེཊ་ཅིག་ཡོངས་ཏོག། མ་གར་ཏེའོ་ཀ་ཟུག་ཤ་གོས་ཏེ་འདུག་ཟེར་ན་མི་མང་ལྷན་རྒྱས་ལ་མ་གསལ་པོ་ཅོས་ཏེ་རྒྱུས་མི་ནུག་ཧ་ལ་ལེ། ཏེ་ནང་ངས་ཏེ་ན་ངས་གསལ་པོ་ཅོ་ཅེས་སེ་པུ་ར་བརྩོན་འགྲུས་ཅོ་ཨིན། ཉེ་ཞ་ཚང་མའི་མདུན་ལ་ཚང་མའི་སང་ང་ལ་ང་ཏང་སྐུལ་ཨེ་ཇུ་ཀེ་ཤན་ཨིན་ནོག་ཡ་ལེ། ཡོན་ཏན་ནི་ཐོག་ནེ་སྐུལ་ཨེ་ཇུ་ཀེ་ཤན་ཨིན་ན་ཨིན་ཕྲ་སི་ཊྲག་ཅར་ཨིན་ན་ང་ཏི་ཊོ་ཊལ་བ་ཇེ་ཊིང་བོ་ཡོང་ཅེས་2021ཨིན་ན་11.5ཀ་རོར་ཞིག་ཆ་ཅེས་ཨིན་ནོག། ཏེ་བས་ན་ཨིན་ཕྲ་སི་ཊྲག་ཅར་ཚང་མ་གྲུབ་ཅེས་ཨིན་ནོག། ཀ་བས་ན་ཧོས་ཊེལ་ཡོད་ཡང་ཀེ་པེ་སི་ཊི་བིལ་ཌིང་ཆ་ཅེས་ཨིན་ནོག་ཧ་ལ་ལེ། ཊི་ཅར་ཚང་མ་ཕི་ལོག་ཁྱེར་ཏེ་ཨེགས་པོ་ཇར་ཊུར་སང་སྟེ་ཡང་ཨིན་ན་རོ་ཨིན་ཕྲ་སི་ཊྲག་ཅར་རྒྱལ་ལ་ཅོས་ཏེ་ཊི་ཅར་རུ་ན་ཊྲེ་ནིང་རྒྱལ་ལ་ཕུལ་ཅེས་ཡང་ཨིན་ཊར་ནེཊ་ཀ་ནེག་ཤན་བཏང་སྟེ་ཡང་སི་མཱརཊ་ཀ་ལཱས་སལ་ཏེ་ཕྲུ་གུ་ན་ཏེ་ཙོགས་ཡོང་ཅེས་ཤ་ནེ་ཊའིམ་ཨིན་ན་པུ་ར་ཨིན་ཕྲ་སི་ཊྲག་ཅར་བོ་རྒྱལ་ལ་ཆ་ཅེས་ཨིན་ནོག་ཧ་ལ་ལེ། དག་ས་ངས་ཏེ་བོ་ཞུ་ཅེས་ཨིན་ཀི་ཡོང་ཅེས་ཤ་ནེ་ཊའིམ་ཨིན་ན་གོར་མེནཊ་སྐུལ་གུན་མ་རྒྱལ་ལ་ཆ་ཅེས་སེ་ང་ཞའི་རེ་བ་ཅོ་ཨིན་ཡོད། ཏེ་ནེ་བརྩོན་འགྲུས་སང་ཅོ་ཨིན་ཡོད་ཧ་ལ་ལེ། ཨིན་ན་བ་ཇེཊ་རེ་ཐུ་རུ་ཙམ་ཞིག་ཉན་ཁན་བོ་ང་ཏང་ཡོང་ཅེས་ཤ་ནེ་ཊའིམ་ཨིན་ན་གོར་མེནཊ་སྐུལ་གུན་མ་རྒྱལ་ལ་ཆ་ཅེས་ཨིན་ནོག། མ་རྒྱལ་ལ་ཆེན་ནང་ཨིན་ནོག་ཡ་ལེ། ཏེ་ནེ་ཡང་ཧ་ཡར་ཨེ་ཇུ་ཀེ་ཤན་ནི་ཐོག་ནེ་ང་ཏང་དག་ས་ལ་དྭགས་ཡུ་ནི་ཝར་སི་ཊི་གྲུབ་སྟེ་ནོག་པ། ཏེ་བོ་མན་པ་ང་ཏང་ད་ཏེ་ན་ཅི་ཅི་ཡོང་ཅེས་ཨིན་ནོག་ཟེར་ན་ང་ཏང་ཌེ་ཝེ་ལོབ་མེན་ཊལ་ཊོབ་ཨེ་ཇུ་ཀེ་ཤན་བཏང་ཅེས་སི་ཕི་ཡ་ང་ཏང་ཡང་ཝོ་ཀེ་ཤ་ནལ་ཨེ་ཇུ་ཀེ་ཤན་མང་པོ་ཞིག་སལ་ཅེས་ཨིན་ནོག་ཧ་ལ་ལེ། ཝོ་ཀེ་ཤ་ནལ་ཨ་ལག་ཨ་ལག་ཀོར་སི་སི་ཕི་ཡ་བཏང་ཅེས་ཨིན་ནོག། ཏེ་བོ་མན་པ་སི་ཀིལ་ཌེ་ཝེ་ལོབ་མེནཊ་ཏང་ཅོ་ཅེས་ཨིན་ནོག་ཧ་ལ་ལེ། ཏེ་ནེ་ཧོས་ཊེལ་བོ་ཙམ་ཞིག་ཉན་ནང་ཌིག་རི་ཀོ་ལེཇ་ན་ཨིན་འགྲོ་ཡང་ཀོ་ལེཇ་སི་ན་ཨིན་འགྲོ་ཏེ་བོ་ནང་པུ་ར་བ་ཇེཊ་ཨིན་ན་ཙམ་ཞིག་པེན་ཡོང་ནང་ཏེ་བོ་གོས་ཏེ་ཨི་ཚང་མ་ན་བོར་ཅེས་ཨིན་ནོག། ཏེ་བོ་མན་པ་ཕེ་ཀལ་ཊི་ཊྲེ་ནིང་ནང་ཡང་རི་སརཆ་ཨེན་ཌེ་ཝེ་ལོབ་མེནཊ་ཨིན་ན་ཡང་ཨིན་སི་ཊི་ཊུཊ་གུན་ན་པོ་ཊའི་ཨབ་ཅོ་ཨིན་ཅིག་ཏེ་བོ་ན་པོ་རི་སརཆ་གུན་རྒྱལ་ལ་ཅོ་ཨིན་ཆ་ཅེས་ཧ་ལ་ལེ། ཏེ་ནེ་ཀོན་ཕ་རེནས་སེ་མི་ནར་ཏེ་གུན་ནང་བོར་ཅེས་སི་བརྩོན་འགྲུས་ཅོ་ཅེས་ཨིན་ནོག་ཧ་ལ་ལེ། ཏེ་ན་ཏེ་བོ་མན་པ་སོ་ཤལ་སེག་ཊར་ཨིན་ན་ཡུ་ཨེ་ཇུ་ཀེ་ཤན་སེག་ཊར་སོང་པ་སེ་ཀེནཌ་བོ་སོ་ཤལ་སེག་ཊར་ཧ་ལེ། ཀ་བོ་ཨིན་ན་ང་ཏང་སི་ཀིམ་ཀ་ཀ་བོ་སེན་ཊྲལ་གོར་མེནཊ་སི་ཀིམ་མན་པ་ཡང་ང་ཏང་ཕོར་ཨེག་ཛམ་པལ་ང་ཏང་ཧེལ་ཐི་ཐོག་ནེ་མི་མང་ལྷན་རྒྱས་ལ་ཅི་ཅི་འོས་འདོམས་ཡོད་ནང་ཡང་ནིའུ་ཊྲི་ཤན་ཡོད་འགྲོ་ཡང་ཏེ་ཙོགས་སི་ཀིམ་མན་པ་ཡང་ཝུ་མེན་ང་ཏང་བུ་མོ་ན་མི་འདྲ་མི་འདྲ་སི་ཀིམ་ཡོད་ཨིན་ནོག། མ་གར་ད་ཡོང་ཅེས་ཤ་ནེ་ཊའིམ་ཨིན་ན་ཡང་ང་ཏང་ཡུ་ཊི་གྱོད་དེ་ཐུར་ཡང་སི་ཀིམ་ཅོ་ཅེས་ཨིན་ནོག་ཧ་ལ་ལེ། ཡོ་ངས་ཏེ་ཕི་ཡ་ཞུས་ཏེ་ཨི་ཚང་མ་5 ཡར་བི་ཤན་པི་ལན་ཅིག་བོར་ཏེ་ནོག། ཀ་བོ་བྲེག་ཌའུན་ཅོས་ཏེ་ནང་ལོ་ལོའི་ཀ་ཙམ་ཞིག་ཡུ་ནི་ཡན་བ་ཇེཊ་ཨེ་ལོ་ཀེཊ་ཆ་ཏེ་ན་ང་ཏང་ལོ་ལོའི་ཀ་བོར་ཨིན་ཆ་ཅེས་ཧ་ལ་ལེ། ཏེ་ནེ་ཕུཌ་ཨེན་སབ་ལའི་ན་ང་ཏང་ཊོ་ཊལ་བ་ཇེཊ་པོ་12.9ཀ་རོར་ཞིག་ཡོང་ཅེས་ཨིན་ནོག། ཀ་བོ་ཨིན་ན་ཕུཌ་སབ་ལའི་ཅེན་བོ་ང་ཏི་རྒྱལ་ལ་ཅོ་ཅེས་ཧ་ལ་ལེ། སི་མཱརཊ་ཨེ་ལརཊ་བཏང་ཅེས་ཀ་ཀ་རུ་ཏེ་ནེ་GPS སིས་ཊམ་བཏང་ཅེས་ཏེ་ནེ་ཀ་རུ་ང་ཏི་ར་ཤན་བོར་ར་ཏེ་ར་ཤན་བོར་ཁན་ཚང་མ་ལ་ང་ཏི་ཨིན་ཕྲ་སི་ཊྲག་ཅར་བོ་རྒྱལ་ལ་ཅོ་ཅེས་ཧ་ལ་ལེ། ཏེ་བོ་མན་པ་ང་ཏང་ར་ཤན་མི་མང་ལྷན་རྒྱས་ལ་ཙམ་ཞིག་ཕུཌ་ཨེན་སབ་ལའི་ཐུ་རུ་ར་ཤན་ཕུལ་ལ་ཏེ་ར་ཤན་ཚང་མའང་པུ་ར་ང་ཏང་ཕུཌ་ཊེས་ཊིང་ལེ་བོ་རེ་ཊོ་རི་ཡོང་ཅེས་ཤ་ནེ་ཊའིམ་ཨིན་ན་བཙུགས་ཅེས་ཨིན་ནོག་ཡ་ལེ། ཏེ་ཕོརཐ་པོ་ལེ་བར་ཌི་པཱརཊ་མེནཊ་ཧ་ལ་ལེ། ལེ་བར་ཌི་པཱརཊ་མེནཊ་ཨིན་ན་ཏེ་བོ་ཡོང་ཅེས་ཨིན་ནོག། ང་ཏང་ལེ་བར་གུན་ང་ཏང་མ་མང་པོ་ལེ་བར་ཞིག་ང་ཏང་ལེན་ཡོང་ཡོད་ཏེ་ནོག། ཨིན་ཕྲ་སི་ཊྲག་ཅར་ཅོ་ཅེས་སི་ཕི་ཡ་ཕི་ལོག་ནེ་མ་མི་མང་པོ་སྐྱོད་དེ་ནོག་ཧ་ལ་ལེ། ཏེ་ཕི་ཡ་ང་ཏང་ཁོ་ནེ་ཝེལ་བིང་ཕི་ཡ་པུ་ར་ཨོར་ག་ནའིཛ་ཅོས་ཏེ་ཁོ་ནེ་སི་ཀུ་རི་ཊི་ཀ་ཟུག་ཅོ་ཅེས་ཡང་ཡོང་ཕི་ལོག་ནེ་ཡོངས་པ་པུ་ར་ཅི་ག་ཅོ་ཅེས་SMS་ཨེ་ལརཊ་བཏང་ཅེས་SMS་ང་ཏི་ཌི་ཇི་ཊལ་རེ་ཇིས་ཊྲེ་ཤན་ཅོ་ཅེས་ཏེ་གུན་པུ་ར་པྲོ་བི་ཤན་བོར་ཏེ་ཡོད་དེ་ནོག་ཧ་ལ་ལེ། ཏེ་བོ་མན་པ་ང་ཏང་ལེ་བར་ཙམ་ཞིག་ཡོད་ཁོང་གུན་ན་ཨེག་སི་ཌེནཊ་ཆ་ན་ཏེ་ཐོག་སེ་ནང་བ་ཇེཊ་ཨེ་ལོ་ཀེ་ཤན་བོར་ཏེ་ནང་ཁོང་གུན་ནང་སཔོར་ཊ་ཕུལ་ཅེས་ཨིན་ནོག་ཧ་ལ་ལེ། ཏེ་ནེ་ཡང་ཅོ་ཤ་ནེ་ཊའིམ་ཨིན་ན་ཨོན་ལའིན་པོར་ཊལ་མན་པ་ཏེ་ནེ་ཡང་ལེ་བར་ཌི་པཱརཊ་མེནཊ་སབ་ཌི་བི་ཤན་ནི་ཀ་ལེ་བར་ཨོ་ཕི་སི་བཙུགས་ཅེས་ཨིན་ནོག། ཀ་བོ་ཨིན་ན་ཀ་ཀ་རུ་རེ་སབ་ཌི་བི་ཤན་ནི་ཀ་ལེ་བར་གུན་ཆ་ཏེ་གུན་ནི་ཀ་རེ་ཇིས་ཊྲེ་ཤན་བོར་ཅེས་མོ་ནི་ཊར་ཅོ་ཅེས་ཧ་ལ་ལེ། ཏེ་ནེ་ཡང་ཏེ་བོ་མན་པ་ང་ཏང་གུན་ནི་དུས་ལ་མ་ནེ་གྲང་མོ་ཨིན་ནོག་ལ་དྭགས་ལ། ཏེ་ཕི་ཡ་ནའིཊ་ཤེལ་ཊར་ལྡི་ལི་གུན་ན་ཅོས་ཏེ་ནོག་ལེ་བར་གུན་ནི་ཕི་ཡ་ཨི་ཀ་ཅོ་ཅེས་སེ་ཁོང་ནེ་པི་ལན་པུ་ར་ཅོས་ཏེ་དུག་ཧ་ལ་ལེ། ཏེ་བོ་ཞུ་ཅེས་ཨིན། ཡང་PWD་ཐོག་ནེ་ང་ཏང་ང་རོཌ་དི་ཐོག་ནེ་PWD་ཁོ་རང་ང་3500་ཀི་ལོ་མི་ཊར་ཞིག་ཡོང་ཅེས་ཤ་ནེ་ཊའིམ་ཨིན་ན་ང་ཏི་ཅོ་ཅེས་ཨིན་ནོག་ཡ་ལེ། ཏེ་བོ་མན་པ་PMGSY་ན་900་ཀི་ལོ་མི་ཊར་ཞིག། ཏེ་ནེ་ཡང་ཡོང་ཅེས་ཤ་ནེ་ཊའིམ་ཨིན་ན་ཀ་ཀ་རུ་ང་ཏང་ཊར་ནལ་འོས་འདོམས་ཡོད་ཏེ་གུན་ནང་འཆར་གཞི་ཅོ་ཨིན་ཡོད་དོ་ནོག་ཧ་ལ་ལེ། ཨི་འཆར་གཞི་ཚང་མའི་ཕི་ཡ་འགྲོ་སོང་མང་པོ་ཞིག་དགོས་ཏེ་ནོག། ཏེ་ཕི་ཡ་ང་ཏང་ཡུ་ནི་ཡན་བ་ཇེཊ་པོ་དག་ས་ང་ཏང་ཙམ་ཞིག་ཌེ་ཝེ་ལོབ་མེན་ཊལ་པཱརཊ་ཨིན་འགྲོ་ཏེ་ཚང་མའི་ནང་ང་ཏང་ཡུ་པུ་ར་སཔོར་ཊ་ཆ་ཅེས་ཨིན་ནོག་ཧ་ལ་ལེ། ཏེ་བོ་མན་པ་བིལ་ཌིང་ཚང་མའི་ནང་PWD་བིལ་ཌིང་ཙམ་ཞིག་སི་ག་ཏེ་བོ་ན་ལ་དྭགས་ཀྱི་ཨརཊ་ཀལ་ཅར་ཧེ་རི་ཊེཇ་ཏེ་ཚང་མ་ཨིན་ཊི་གྲེཊ་ཅོས་ཏེ་ནང་ཁོང་གུན་ནང་པུ་ར་ཏེ་ཀ་ས་ཌི་ཊེལ་སི་ཊ་ཌི་ཅོས་ཏེ་ནང་ཏེ་ན་བོར་ཅེས་ཨིན་ནོག་ཡ་ལེ། ཊྲན་སི་པོརཊ་ཐོག་ནེ་ཞུ་ན་སའི་ཀི་ལིང་པྲོ་མོཊ་ཅོ་ཅེས་ཨི་ཡ་ཏེ་ནེ་ཊྲན་སི་པོར་ཊེ་ཤན་བོ་རྒྱལ་ལ་ཅོ་ཅེས་ཡང་ཀ་པ་ཊྲན་སི་པོར་ཊེ་ཤན་བོ་ང་ཏང་ང་ལང་ཨོ་ན་རེ་བལ་པ་རའིམ་མི་ནི་སི་ཊར་ཤྲི་ན་རེན་དྲ་མོ་དི་སྐུ་མདུན་ནེ་ཞུས་ཏེ་ནོག། ང་ཏང་ཊྲན་སི་པོར་ཊེ་ཤན་བོ་ང་ཏང་ཀར་བོན་ནིའུ་ཊྲལ་ལི་ཐོག་ནེ་ང་ཏང་ཕྱག་ལས་མཛད་དེ་ཨིན་ནོག་ཧ་ལ་ལེ། ཏེ་ཐོག་ནེ་ང་ཏང་ཊྲན་སི་པོར་ཊེ་ཤན་བོ་སོ་ལར་པ་ཝར་ཨིན་འགྲོ་ཏེ་ཙོགས་ཊྲན་སི་པོར་ཊེ་ཤན་ཁྱོང་ཅེས་ཨིན་ནོག། ཏེ་ནེ་སི་ཝིལ་ཨེ་ཝི་ཨེ་ཤན་ནི་ཐོག་ནེ་ཡོང་ཅེས་ཅན་ནི་ཊའིམ་ཨིན་ན་ང་ཏང་ཨེར་པོརޓ་ཅིག་ཨིན་ནོག། ཏེ་བོ་མན་པ་ཨེར་པོརޓ་ཨབ་གྲེཌ་ཅོ་ཨིན་ཅིག་ཡང་ཇ་ག་ཇ་གའང་ཨེར་པོརޓ་ཀོན་སེཔ་ཅོ་ཨིན་ཅིག་ཨིན་ནོག། ཧེ་ལི་པེཌ་གུན་ནང་ཅིག་ཨིན་ནོག་ཡ་ལེ། ཧེ་ལི་པེཌ་གུན་ནང་ཀོན་སྟྲག་ཅོ་ཨིན་ནོག་ཌི་པཱརޓ་མེནཊ་གུན་ནེ། ཨིན་ཌས་ཊྲི་ཨེན་ཌ་ཀོ་མར་སི་ཐོག་ནེ་ཞུ་ན་ཨིན་ཌས་ཊྲི་ཨེན་ཌ་ཀོ་མར་སི་ན་བིས་ནེས་མ་ཨོ་པོར་ཅུ་ནི་ཊི་མང་པོ་ཞིག་འདུག། ད་ངས་གཞོན་ནུ་ཚང་མ་ལ་དག་ས་ཡུཐ་ཚང་མ་ལ་ཏེ་ན་ཞུ་ཅེས་ཨིན། ཡོང་ཅེས་ཅན་ནི་ཊའིམ་ཨིན་ན་ཨིན་ཌས་ཊྲི་ཨེན་ཌ་ཀོ་མར་སི་ཌི་པཱརޓ་མེནཊ་ཁོ་རང་ངོས་ནེ་མ་སི་ཀིམ་མང་པོ་ཞིག་འདུག། ཀ་བོ་ན་ཁ་ཏང་ང་ཏང་ཙམ་ཞིག་ཕྲུ་གུ་ཡོད་ཏེ་གུན་ན་ཨིན་སེན་ཊིབ་ཏང་ཅེས་ལ་བིས་ནེས་རི་ལེ་ཊེཌ་ཨིན་སེན་ཊིབ་ཨིན་འགྲོ། ཡང་ང་ཏང་ཁོ་ནེ་ཅི་བིས་ནེས་ཀེ་རི་ཨའུཊ་ཅོ་ན་ཨེན་ཊར་པི་ནར་ཙམ་ཞིག་དག་ས་གྱེན་ལ་བིན་ཨིན་ཡོད་ནང་ཏེ་གུན་ན་པུ་ར་ཕུལ་སཔོར་ཊ་ཆ་ཅེས་ཨིན་ནོག་ཡ་ལེ། ཏེ་ནེ་ཏེ་ཨིན་ན་མི་ཌི་ཡམ་ཐྲུ་ངས་ཏེ་བོ་ཞུ་ཅེས་ཨིན། ཡོང་ཅེས་གཞོན་ནུ་ཚང་མ་ལ་ཡུཐ་ཚང་མ་ལ་ལ་དྭགས་སི་ཡུཐ་ཚང་མ་ལ་ཀི་ཙམ་ཞིག་ཉན་ནང་ཆག་ལས་ཨེན་ཊར་པི་ནར་ཤིབ་ཨེན་ཊར་པ་རའི་སིས་གྱེན་ལ་ཁྱོང་ཡ་ལེ། ཏེ་བོ་མན་པ་ང་ཏང་ཏེ་ཙོགས་ནིའུ་བིས་ནེས་སི་ཨིན་འགྲོ་ཏེ་ཙོགས་ཨོ་པོར་ཅུ་ནི་ཊིས་མ་མང་པོ་འདུག། ཏེ་བོའི་བེ་ནི་ཕིཊ་པོ་གཞོན་ནུ་ཚང་མ་ནེན་འོ་ཤེས་ཨིན་ནོག་ཡ་ལེ། ཡང་ཡུ་ཊི་སེ་ཀྲེ་ཊེ་རི་ཁོ་རང་སི་ཊཱར་ཨབ་པོ་ལི་སི་ཅོ་ཨིན་ནོག། ཏེ་བོ་མན་པ་ཧེན་ཌི་ཀྲཱཕ་ནང་ཧེན་ལུམ་སེན་ཊརས་གུན་ནང་ཀོན་སེབ་ཅོས་ཏེ་ནོག། ཏེ་བོའི་ཀ་ཌི་ཛའི་ནིང་ཅོས་ཏེ་ནང་ཕོར་ཨེག་ཛམ་པལ་ང་ཏང་དེ་ལི་ཧཱཊ་ཙོགས་ལ་དྭགས་ཧཱཊ་པོ་ང་ཏང་ཧེན་ཌི་ཀྲཱཕ་ཌི་པཱརޓ་མེནཊ་ཡོག་པ་ཏེ་ཀ་པུ་ར་ཌིས་མེན་ཊལ་ཅོས་ཏེ་ནིའུ་སིག་ཅེས་ཨིན་ནོག་ཡ་ལེ། ཏེ་ནེ་ཡང་ལ་དྭགས་སི་ན་ཙམ་ཞིག་ང་ཏང་ཨེན་ཊར་པི་ནར་སི་ཏེ་གུན་ན་པུ་ར་ཨེན་ཀ་རེཇ་ཅོ་ཅེས་སི་ཕི་ཡ་ང་ཏང་མར་ཀེ་ཊིང་ཌ་རའིབ་མང་པོ་ཞིག་ཧྲུལ་ཅེས་ཨིན་ནོག། ཏེ་ནེ་བྲེན་ཌིང་ངི་ཐོག་ནེ་འགྲོ་ཏེ་ཐོག་ནེ་ང་ཏང་མ་ཆག་ལས་མང་པོ་ཞིག་མཛད་ཅེས་ཨིན་ནོག་ལ་ལེ། ཀ་བོ་ན་ངས་ཞུ་ན་ཨེག་ཟི་བི་ཤན་ཨིན་འགྲོ་སེལ་གྲའུན་ཨིན་འགྲོ་ཇ་ག་ཇ་ག་ཏེ་བོ་མན་པ་སེལ་པྲོ་མོ་ཤན་ནང་ཡང་ཨེན་ཊར་པི་ནར་སི་ན་ཨེན་ཀ་རེཇ་ཅོ་ཅེས་སི་ཕི་ཡ་པུ་ར་ཙམ་ཞིག་སཔོརཊ་ཡོད་ཏེ་བོ་སི་ཊྲིམ་ལའིན་ཅོས་ཏེ་ཇོབ་ཕེར་ཨིན་འགྲོ་ཏེ་ཙོགས་ཡང་ཨ་ལག་ཨ་ལག་མི་ཌི་ཡམ་མི་ཐྲུ་ང་ཏང་ཨིན་ཌས་ཊྲི་སི་པུ་ར་སཔོརཊ་མཛད་ཅེས་ཨིན་ནོག་ཡ་ལེ། ཏེ་ནེ་ཧེན་ཌི་ཀྲཱཕ་ནང་ཧེན་ལུམས་གུན་ན་པུ་ར་མོ་ཌརན་ཊེག་ནོ་ལོ་ཇི་ཁྱོངས་ཏེ་ཏེ་ནེ་ཡང་པུ་ར་སེལཕ་ཧེལཔ་གྲུབ་ཨིན་འགྲོ་ཁོང་གུན་ན་སཔོརཊ་མཛད་ཅེས་ཨིན་ནོག་ཡ་ལེ། འི་བ་ཇེཊ་ཚང་མ་ཡུ་ནི་ཡན་བ་ཇེཊ་པོ་ཨིན་ན་ཚང་མའི་ནང་འོ་ཤེས་ཨིན་ནོག། ཏེ་བོ་མན་པ་ང་ཏང་ཚང་མའི་སང་ཁག་ཅན་དག་ས་ང་ཏང་ཝ་ཊར་སབ་ལའི་ཝ་ལ་ཇལ་ཇི་ཝན་མི་ཤན་ཀ་བོ་སེན་ཊྲལ་གོ་བར་མེནཊ་སི་ཀིམ་ཨིན། ཏེ་བོ་མན་པ་ང་ཏང་ང་ལ་ཨིན་ཕྲ་སི་ཊྲག་ཅར་ཙམ་ཞིག་ཡོད་ཏེ་ཚང་མ་ཨབ་གྲེཌ་ཅོ་ཨིན་ཅིག། ཏེ་ནེ་ཡང་ཡོང་ཅེས་ཅན་ནི་ཊའིམ་ཨིན་ན་ཡུ་ཊི་གོ་བར་མེནཊ་ཨིན་འགྲོ་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ལེ་ཨིན་འགྲོ་ཀར་གིལ་ཨིན་འགྲོ་ཏེ་ནོ་ཀོ་ཤིས་ཅོ་ཨིན་ནོག་ཀི་མི་མང་ལྷན་རྒྱས་ཚང་མ་ལ་ཐུན་ཅུས་ཀ་ལས་བར་དོ་མ་ནེ་མི་ཐོང་ཧ་ལ་ལེ། ཡོང་ཅེས་ཅན་ནི་ཊའིམ་ཨིན་ན། ཏེ་ནེ་ཊུ་རི་ཛམ་མི་ཐོག་ནེ་ཞུ་ན་ཧོམ་སི་ཊེ་པོ་ལི་སི་ཡོངས་ཏེ་ནོག། ཀ་བོ་ན་ཧོམ་སི་ཊེ་པོ་ལི་སི་ཀ་ཀ་རུ་མ་ཐོབ་པ་ཡོད། ཝའིལཌ་ལའིཕ་ཌི་པཱརཊ་མེནཊ་གྱུད་དེ་མ་ཐོབ་པ་ཡོད། ཡ་ཊུ་རི་ཛམ་མི་གྱུད་དེ་མ་ཐོབ་པ་ཡོད། བོར་ཌར་ཨེ་རི་ཡ་སུ་ན་ང་ལ་ཕོ་ཀས་ཆ་ཅེས་ཨིན་ནོག། ཏེ་སྟིང་ནེ་ཨིན་ཊི་རི་ཡར་སུ་ན་ཡོང་ཅེས་ཨིན་ནོག་ཡ་ལེ། ཏེ་ནེ་འི་བོའི་ཕོ་ཀས་པོ་ཏེ་བོ་ཨིན་ནོག། ཡོང་ཅེས་ཅན་ནི་ཊའིམ་ཨིན་ན་ང་ཏང་ཊུ་རི་ཛམ་པོ་གཞུང་ང་མ་ལུས་ས་ཕི་ལོག་ག་ང་ཏང་ཨའུཊ་སི་ཀར་ཊ་རུ་ན་ཁྱེར་ཏེ་ང་ཏང་ཡུལ་ཡུལ་ལ་འཕྲོད་བཅུག་སྟེ་མི་མང་ལྷན་རྒྱས་ཚང་མ་ལ་ཊུ་རི་ཛམ་པོ་ལི་སི་ཚང་མའི་ཕི་ཡ་མཛད་དེ་ཨིན་ནོག་ཡ་ལེ། དག་ས་ཏེ་ཚུགས་པ་ཉེ་རང་ཚང་མ་རྒྱུས་ཡོད་འགྲོ། དག་ས་རེ་ཇིས་ཊྲེ་ཤན་ཕོརམ་ཏེ་ཚང་མ་སྐངས་ཏེ་ནོག། ཏེ་ཚང་མའི་ནང་འི་བ་ཇེཊ་པོ་ཨེ་ལོ་ཀེ་ཤན་ཆ་ཅེས་ཨིན་ནོག། ཏེ་བོ་མན་པ་ང་ཏང་ང་ལ་ཙམ་ཞིག་ང་ཏང་མཁར་ཡོད་དགོན་པ་ཡོད་ཏེ་གུན་ནང་ཌེ་ཝེ་ལོབ་ཅོ་ཅེས་ཀོན་ཛརབ་ཅོ་ཅེས་ཏེ་གུན་ནི་ཀ་ང་ཏང་ཕྱག་ལས་མཛད་དེ་ཨིན་ནོག་ཡ་ལེ། ཀ་བོ་ན་ང་ཏང་ཡོད་དག་ས་ཚུགས་པ་33ང་ཞེ་མཁར་ལ་དྭགས་ཨོ་ཊོ་ནོ་མས་ཧིལ་ཌི་ཝེ་ལོབ་མེནཊ་ཀའུན་སིལ་ལེ་སེ་ཡུ་ཊི་ཨ་སབ་མིཊ་ཅོས་ཏེ་ཏེ་ནེ་ཏེ་སེ་པྲོ་ཇེཀ་པོ་གྲུབ་ཨིན་འདུག། ཏེ་ནེ་ཏེ་བོ་མན་པ་ཀར་གིལ་ནེ་མཁར་20ཞིག་ཧ་ལ་ལེ་སལ་ཏེ་འདུག། ཏེ་གུན་ནང་པུ་ར་ཌི་ཊེལ་རི་པོརཊ་ཅིག་གྲུབ་ཨིན་ནོག་ཡ་ལེ། ཏེ་ནེ་ཨི་རི་གེ་ཤན་ནི་ཐོག་ནེ་ཞུ་ན་ང་ལ་ངས་ཏེ་བོ་ཞུ་ན་མི་མང་ལྷན་རྒྱས་ལ་ཀི་ཨེག་རི་ཀལ་ཅར་ཐོག་ནེ་ང་ཏང་ནམ་ཚུགས་པ་ང་ཏང་ཨི་རི་གེ་ཤན་སིས་ཊམ་པོ་རྒྱལ་ལ་མེད་ཏེ་ཚུགས་པ་ང་ཏང་ཨེག་རི་གེ་ཤན་མ་ནེ་རྒྱལ་ལ་མི་ཡོང་ག་ལ་ལེ། ཏེ་ཕི་ཡ་རྫིང་ཙམ་ཞིག་ཡོད་ནང་རྫིང་ཚང་མ་ཨབ་གྲེཌ་ཅོ་ཅེས་ཡང་ཡོང་ཅེས་ཅན་ནི་ཊའིམ་ཨིན་ན་རྫིང་ངི་པོ་ལི་སི་ཁོ་རང་ཀ་ཀ་རུ་དགོས་དོམ་ཡོད་ཏེ་ཏེ་གུན་ན་སལ་ཅེས་ཨིན་ཡ་ལེ། ཏེ་ཙམ་ཞིག་བ་ཇེཊ་ཨ་ཀ་ནེ་ཡུ་ནི་ཡན་བ་ཇེཊ་ནེ་ཨེ་ལོ་ཀེཊ་སོང་སྟེ་ཡོད་ནང་ཏེ་བོ་ཡུལ་ཚང་མ་ལ་ཐོབ་ཅེས་ཨིན་ནོག། རྫིང་ནེ་ཨིན་འགྲོ་ཡང་ཆུ་པོ་སིས་ཊམ་ཨིན་འགྲོ་ཡང་ཨར་ཊི་ཕི་ཤལ་གླེ་ཤར་ཨིན་འགྲོ་ཏེ་ཚང་མའི་ཀ་ཕྱག་ལས་ཞུ་མཛད་དེ་ཨིན་ནོག་ཡ་ལེ། ཏེ་ནེ་ང་ཏང་ཕ་ལཌ་པྲོ་ཊེག་ཤན་ནི་ཐོག་ནེ་ང་ཏང་པི་བན་ཨིན་འགྲོ་ཡང་རགས་ཨིན་འགྲོ་ཏེ་གུན་ཀ་ཀ་རུ་དགོས་དོམ་ཡོད་ཏེ་ཚང་མ་པུ་ར་ཌི་པཱརཊ་མེནཊ་ནེ་ཅོ་ཨིན་ནོག། ངས་ཏེ་བོ་ཞུ་ཅེས་ཨིན་ཀི་ཡོང་ཅེས་ཅན་ནི་ཊའིམ་ཨིན་ན་ང་ཏང་བ་ཇེཊ་ཨེ་ལོ་ཀེ་ཤན་རྒྱལ་ལ་སོང་སྟེ་ཏེ་བོ་མན་པ་ཌི་པཱརཊ་མེནཊ་ཚང་མས་ཅིག་སོང་སྟེ་ཏེ་བོ་སོན་ཌུས་ཅོ་ཨིན་ནོག་ཀི་ཡོང་ཅེས་ཅན་ནི་ཊའིམ་ཨིན་ན་ཚང་མ་ཌི་ཛའི་ནིང་བོ་རྒྱལ་ལ་ཆེན་ཧ་ལ་ལེ། རག་ང་ཀ་ཟུ་ང་ལ་2010ན་ང་ཏང་ཆུ་ལོག་ཡོངས་ཏེ་ཙོགས་ཡོང་ན་ང་ཏང་མ་ནེ་དཀགས་པོ་མི་ཆ་ཅེས་ཏེ་ཙོགས་ཌི་ཛའིན་ཅིག་དག་ས་ཨའུཊ་སོར་སིང་ཅོས་ཏེ་ཌི་པཱརཊ་མེནཊ་ཅོ་ཨིན་ནོག་ཡ་ལེ། ཧའུ་སིང་ནང་ཨར་བན་ཌི་ཝེ་ལོབ་མེནཊ་ཞུ་ན་ལེ་ ལེ་འཁོར་བེ་ན་ཅི་ཅི་མཛད་ཅེས་ཨིན་ཌི་པར་མེན་ཊི་ཏེ་བོ་ཞུ་ན། ཧེ་རི་ཊེཇ་ཀོན་ཛར་ཝེ་ཤན་ཅོ་ཅེས་ཨིན་ཡ་ལེ། ཙམ་ཞིག་ཁང་པ་རྙིང་པ་ཡོད་ཏེ་ནེ་མཁར་གཡོག་ནེ་ཁང་པ་རྙིང་པ་གུན་ཡོད་ཏེ་གུན་ན་ཅི་ག་ཀོན་ཛརབ་ཅོ་ཅེས་ཨིན། ཏེ་བོ་མན་པ་སི་ཝེཇ་ཊི་རིཊ་མེན་ཊ་པི་ལེནཊ་པུ་ར་ང་ཏང་མགོ་ནེ་མཇུག་ག་ཅོ་ཅེས་ཨིན། ཏེ་བོ་མན་པ་ཧའུ་སིང་ཕོར་ཨོལ་ཧ་ལ་ལེ་ཀ་བེ་ན་རང་སྐྱོང་ཚོགས་པའི་ང་ཏང་སྡེ་དཔོན་ཀ་བཀྲ་ཤིས་རྒྱལ་མཚན་སྐུ་མདུན་ནེ་ང་ལའང་པུ་ར་ཨི་ཀ་ཞུས་ཏེ་ཨིན་པིན། ང་ཏང་ཡོང་ཅེས་ཅན་ནི་ཊའིམ་མེ་ན་ཙམ་ཞིག་ངལ་བ་ཅན་ཉམ་ཆུང་ཡོད། ཡ་ཀ་རུ་སུ་སུ་ཁང་པ་ཡང་ཡ་ཁང་པ་མེད་ཡ་ས་ཀྱད་མེད་ཏེ་གུན་ན་ཁང་པ་སིགས་ཏེ་རང་སྐྱོང་ཚོགས་པའི་ཕུལ་ཅེས་ཨིན་ཡ་ལེ། ཏེ་གང་ཏེ་བ་ཇེ་ཊིང་བོའང་པུ་ར་ང་ཏང་སེན་ཊྲལ་གོ་མེན་ཊི་ཐྲུ་ང་ཏི་LHDC སལ་ཅེས་ཨིན་ནོག་ཡ་ལེ། ཏེ་མན་པ་ཀོ་མུ་ནི་ཊི་ཌི་ཝེ་ལོབ་མེན་ཊི་པི་ཡ་ཀོ་མུ་ནི་ཊི་པཱརཀ་སུན་ཅོ་ཅེས་ཨིན་ནོག། ཇ་ག་ཇ་ག་ཙམ་ཞིག་པཱརཀ་ཡོད། ཏེ་མན་པ་ང་ཏང་པབ་ལིག་སྤེ་སིས་ཧ་ལ་པབ་ལིག་སྤེ་སིས་ཞུ་ན་ཀ་བེ་ན་པཱརཀ་ཡོང་ང་ཏ་བེ་ན་ཀ་ཨེམ་ཕི་ཐེ་ཊར་ཡོང་ཏེ་ཚང་མ་ཌི་པར་མེན་ཊི་ནེ་མཛད་ཅེས་ཨིན་ནོག། ཏེ་ནེ་ཡང་ཁག་ཅན་ཅོས་ཏེ་ཊྲན་སི་པོར་ཊེ་ཤན་ཨིམ་པྲུབ་མེན་ཊ་ནང་ཊྲེ་ཕིག་སིག་ནལ་ལིང་གུན་མ་རྒྱལ་ལ་མཛད་ཅེས་ཨིན་ནོག་ཧ་ལ་ལེ། ཏེ་ནེ་ཊེ་ལི་ཀོམ་ཌི་པར་མེན་ཊི་ཕྱོགས་ནེ་ཞུ་ན་ཊེ་ལི་ཀོམ་ང་ཏང་ཀ་ཀ་རུ་ཡུལ་ཡུལ་ལ་ཊ་ཝར་གོ་ཤེས་ཡོད། ཏེ་གུན་ཡང་དག་ས་ལིས་ཅོ་ཨིན་ནོག། ཏེ་ཚང་མའི་གང་ཕྱག་ལས་མཛད་ཅེས་ཨིན་ནོག་ཡ་ལེ། ཏེ་བོ་མན་པ་ང་ཏང་བི་སེཊ་ཀ་ཀ་རུ་གོ་སྡོམ་ཡོད་ཆུང་ཆུང་ཏེ་ཚང་མ་པུ་ར་ཌི་པར་མེན་ཊི་མཛད་ཅེས་ཨིན་ནོག། ཏེ་བོ་ནང་སི་ཀིལ་ཌི་ཝེ་ལོབ་མེན་ཊ་ཧ་ལ་ལེ་སི་ཀིལ་ཌི་ཝེ་ལོབ་མེན་ཊ་ཨིན་ཕོར་མེ་ཤན་ཌི་པར་མེན་ཊི་ཏེ་བོ་མཛད་ཅེས་ཨིན་ནོག། ཡོང་ཅེས་ཅན་ནི་ཊའིམ་མེ་ན་ཀོ་ཌིང་ཨིན་ཏོ་ཏེ་ཙོགས་པི་ལེཊ་ཕོརམ་རྒྱལ་ལ་བཏང་སྟེ་ཕྲུ་གུ་དང་ཏེ་ནེ་སིལ་ཁན་གུན་ནི་པི་ཡ་ཨེབ་ལི་ཀེ་ཤན་ཌི་ཝེ་ལོབ་མེན་ཊ་ཡ་སོཕ་ཝེར་ཌི་ཝེ་ལོབ་མེན་ཊ་པི་ཡ་འུ་ནང་སི་ཀིལ་ཌི་ཝེ་ལོབ་མེན་ཊ་ཕུལ་ཅེས་ཨིན་ན་ལེ། སོ་ནམ་ལས་ཁུངས་ཐོག་ནེ་ཞུ་ན་སོ་ནམ་ལས་ཁུངས་ཐོག་ནེ་བ་ཇེཊ་ 250 ཀ་རོར་ད་ལོའི་ཕི་ཡ་ལེ་ཨའུཊ་ཡོད་ཡ་ལེ། 21-22 ཕི་ཡ་ཀ་བེ་ན་དམིགས་གཞི་ཡོད་ཏེ་ན་ཡོང་ཅེས་ཅན་ནི་ཊའིམ་མེ་ན་ཙམ་ཞིག་ཉན་ན་ང་ཏང་རང་སའེན་ཊི་ཕིག་མོ་ཌརན་ཊེག་ནོ་ལོ་ཇིས་ཁྱོངས་ཏེ་ང་ལ་ང་ཏང་ས་ཞིང་བད་གེ་ཀ་ཟུག་ཞིག་ཡོད་པིན་ཏེ་བོ་རྒྱལ་ལ་གྱེན་ལ་ཁྱེར་ཅེས་སི་ཕི་ཡ་སོན་འགྲུལ་སྐྱོན་ཡོད་ཡ་ལེ། ཀ་བེ་ན་ཚང་མའི་སང་ང་ལ་མོ་དི་སི་ཀིམ་བོ་ཧ་ལ་མི་ཤན་ཨོར་གེ་ནིག་ཌི་ཝེ་ལོབ་མེན་ཊ་ཨི་ནི་ཤེ་ཊིབ་ཞུས་ཏེ་མོ་དི་སི་ཀིམ་ཡོད། ཀ་བེ་ན་ 235 ཀ་རོར་ང་ཏང་ང་ལ་ཨེ་ལོ་ཀེཊ་སོང་སྟེ་ནོག་ཧ་ལ། ཏེ་ན་ཡར་བའི་ཡར་ཉུང་ཉུང་མ་ནེ་ཡུས་ཆ་ཅེས་མ་ནོག། ཏེ་བོ་མན་པ་ལ་དྭགས་གི་རིན་ཧའུས་ཞུས་ཏེ་ཀ་བོ་གི་རིན་ཧའུས་ཀོན་སེབ་བོ་ང་ཏང་ FRL མཛད་དེ་ཀ་བོ་དི་ཧར་ཞུ་དག་ས་ཧ་ལ་ལེ། ཏེ་བེ་ན་ཡོང་ཅེས་ཅན་ནི་ཊའིམ་མེ་ན་ལོ་ཧྲིང་ང་བེ་ན་ 200 ཀ་རོར་ཞིག་ཀྱག་ཅེས་སི་ཌི་པར་མེན་ཊི་ཨེས་ཊི་མེ་ཊ་ཡོད་དེ་ནོག་ཡ་ལེ། ཏེ་བོ་མན་པ་ཕར་མར་ཧོས་ཊེལ་ཅོ་ཅེས་ཨིན་ནོག། ཕར་མརས་ཊྲེ་ནིང་སེན་ཊར་ཅོ་ཅེས་ཨིན་ནོག། ཡང་ skill development of the farmers ཧ་ལ། ཕར་མར་ཚང་མ་སི་ཀིལ་ཌི་ཝེ་ལོབ་མེན་ཊ་ནང་ཊྲེ་ནིང་ཇ་ག་ཇ་ག་སལ་ཅེས་ཨིན་ཡ་ལེ། ཏེ་ནེ་སོ་ནམ་ལས་ཁུངས་ཨེ་ཐོག་ནེ་ཏེ་བོ་ཞུ་ཡོང་ཅེས་ཅན་ནི་ཊའིམ་མེ་ན་ཀ་ལས་བར་དོ་མ་ནེ་མི་ཐོང་ཡང་དག་སང་ཡང་པོ་ལི་སི་ཅིག་ཅིག་ཅོ་ཨིན་ཡོད། ཀ་བེ་ན་ཨོར་གེ་ནིག་མར་ཀེཊ་ཨོར་གེ་ནིག་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊི་ཞུས་ཏེ་སོ་སའི་ཊི་ཅོ་ཨིན་ཡོད་ཀོ་ཨོ་པ་རེ་ཊིབ་ཌི་པར་མེན་ཊ་ཡ་ལེ། ཀ་བེ་ན་ཡོང་ཅེས་ཅན་ནི་ཊའིམ་མེ་ན་ཚང་མ་ཅིག་ཅོས་ཏེ་ནང་ཙམ་ཞིག་ང་ཏང་པྲོ་ཌག་ཡོད་ལ་དྭགས་ན་ཅི་ཅི་བིང་ནང་ཏེ་བོ་སི་དཱ་མར་ཀེཊ་ནང་པོ་ཀ་ནེཀ་ཅོ་ཅེས་ཨིན། ཏེ་བེ་ན་ཏེ་བོ་ཞུ་ཅེས་ཨིན། ཚང་མའི་སང་ང་ལ་ཨིན་ན་ཡར་བོ་ང་ཞེ་ལྡི་ལི་ནང་ཅན་དི་གར་ལ་ཅན་དི་གར་ལྡི་ལི་བྷ་ཝན་ནང་ཅན་དི་གར་བྷ་ཝན་ནི་ཀ་ང་ཞེ་སི་ཊོལ་བཙུགས་ཅེས་ཨིན། ཀ་བེ་ན་སི་དཱ་མར་ཀེ་ཊིང་བོ་ཀ་ནེཀ་ཆ་ཅེས་ཨིན་ནོག་ཧ་ལ་ལེ། ཏེ་ནེ་ཞིང་བད་པ་ཚང་མའི་དྲི་བ་ཏེ་ན་ཡོང་དུག། ཨི་ཙམ་ཞིག་ང་ཏང་ཕྱག་ལས་མཛད་དེ་ང་ཏང་ཅི་མི་ནད་ནང་ལ་དྭགས་ང་ཏང་མར་ཀེཊ་ཅིག་མ་ནེ་མི་ནུག་ཧ་ལ་ལེ། ཏེ་ཕི་ཡ་གོར་མེན་ཊ་ཁ་ཏང་ང་བིལ་ཀུལ་ཀོ་ཨོ་པ་རེ་ཊིབ་ཨོར་གེ་ནིག་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊི་མཛད་དེ་ཞིང་བད་པ་ཚང་མ་ཀ་ནེཀ་ཅོ་ཅེས་ཨིན་ནོག། ཅི་མིན་ནང་ག་བེ་ན་ང་ཏང་ཡུལ་ཡུལ་ལ་ཏེ་གུན་ལྡི་ལི་ཁྱེར་ཅེས་ཅན་དི་གར་ལ་ཁྱེར་ཅེས་ཏེ་གུན་ནེ་ཡང་གྱེན་ལ་མར་ཀེཊ་ཅོ་ཅེས་ཧ་ལ་ཏེ་བོ་གོར་མེན་ཊ་པུ་ར་སཔོར་ཊ་ཅོ་ཅེས་ཨིན་ནོག་ཡ་ལེ། ཏེ་ནེ་ཝེ་ལུ་ཅེན་ཨིན་འགྲོ་ཨིན་ཕ་ར་སི་ཊྲག་ཅར་ཨིན་འགྲོ་ཏེ་བོ་པུ་ར་ཌི་པར་མེན་ཊ་ཅོ་ཅེས་ཨིན་ཡ་ལེ། ཏེ་བོ་མན་པ་སོ་ནམ་ལས་ཁུངས་ཐོག་ནེ་ཀ་ལས་ཊར་ཌི་ཝེ་ལོབ་མེན་ཊ་ཅོ་ཅེས་ཨིན། ཀ་བེ་ན་ཡུལ་གསུམ་ཡ་བཞི་ཀ་ན་ཅི་རྒྱལ་ལ་མི་ནད་ཨ་ལུ་རྒྱལ་ལ་མི་ནད་ན་ཨ་ལུ་བཏབ་ཅེས་ཡང་སྲན་མ་རྒྱལ་ལ་མི་ནད་ན་སྲན་མ་བཏབ་ཅེས་ཧ་ལ་ལེ། ཏེ་ཐོག་ནེ་ཡང་ཌི་པར་མེན་ཊ་ལས་ཅོ་ཨིན་ཡོད། ཀ་བེ་ན་ Farmers Producer Organization, Self Help Groups ནང་ Farmer Producing Companies ཚང་མ་ཏེ་ན་མཛད་ཅེས་ཨིན་ནོག་ཡ་ལེ། ཏེ་ནེ་ཧོར་ཊི་ཀལ་ཅར་རི་ཐོག་ནེ་ཞུ་ན་ 17.21 ཀ་རོར་ཞིག་ཧོར་ཊི་ཀལ་ཅར་ཌི་པར་མེན་ཊ་རི་ 21-22 ནེ་སྐྱག་ཅེས་ཨིན་ནོག། ཀ་བེ་ན་ང་ཏང་ཕུཌ་པྲོ་ཌག་ཤན་བོ་རྒྱལ་ལ་ཅོ་ཅུག་ན་ཧ་ལ་ཕུ་རུཊ་པྲོ་ཌག་ཤན་ནེ་ཀ་བེ་ན་ང་ཏང་སི་བག་ཐོརན་བོ་ནང་ཨེ་པྲི་ཀོཊ་ཀལ་ཊི་ཝེ་ཤན་བོ་ང་ཏང་སོ་ཅོས་ཏེ་ནང་ང་སལ་ཏེ་ནོག་ཡ་ལེ། One District One Product སི་ཀིམ་མི་ནང་ཀུ་གོར་མེན་ཊ་ཨོཕ་སི་ཀིམ་མི་ནང་ཀུ་ང་ཏང་ལེ་ཌིས་ཊྲིཀ་པེ་སི་བག་ཐོརན་བོ་ནན་ཏེ་ནོག། ཏེ་ནེ་ཀར་གིལ་ཌིས་ཊྲིཀ་པེ་ཨེ་པྲི་ཀོཊ་བོ་ནན་ཏེ་ནོག་ཡ་ལེ། ཏེ་བེ་ན་ཅི་ཝེ་ལུ་ཨེ་ཌི་ཤན་ཨིན་འགྲོ་ཡང་ཕན་ཌ་སཔོར་ཊ་ཨིན་འགྲོ་ཡང་པོ་ལི་སི་སཔོར་ཊ་ཨིན་འགྲོ་ཏེ་བོ་པུ་ར་ཌི་པར་མེན་ཊ་མཛད་ཅེས་ཨིན་ནོག་ཡ་ལེ། ཨེ་ནི་མལ་ཨེན་ཌ་ཤིབ་ཧས་བེན་ཌྲི་ཐོག་ནེ་ཞུ་ན་ཨེ་ནི་མལ་དམིགས་ཡུལ་ཏེ་ན་ཡོང་ཅེས་ཅན་ནི་ཊའིམ་མེ་ན་ ཨེ་ནི་མལ་ཤིབ་ཧས་བེན་ཌི་རི་ན་ཕུལ་སཔོར་ཊ་ཆེ་ན་ལ། ཀ་བོ་ན་ང་ཏང་ཝེ་ཊེ་ནེ་རི་ཧེལཐ་པོ་ཚང་མའི་སང་གཙོ་ཅོས་ཏེ་རྒྱལ་ལ་ཅོ་ཅེས་སི་ཀོ་ཤིས་ཅོ་ཅེས་ཨིན་ཡ་ལེ། ཨེམ་བུ་ལེནས་གོ་ཅེས་ཨིན་ཕྲ་སི་ཊྲག་ཅར་ཀ་ཀ་རུ་གོ་ཤེས་འདུག་ཏེ་ཚང་མ་ཟ་ཅེས་ཨིན། ཡང་སི་ཀིལ་ཌེ་ཝེ་ལོབ་མེནཊ་ཡུཐ་གུན་ལ་དང་ཅེས་ཨིན་ན་ལ་ལེ། ཡོང་ཅེས་ཅན་ཊའིམ་ན་ངས་ཏེ་ནོ་ཞུ་ཨིན། མི་མང་ལྷན་རྒྱས་སི་ཏེ་ཟུག་ཞིག་འཆར་གཞི་ཞིག་མཛད་གོ་ཤེས་འདུག་ང་ཏང་UT ཌི་པཱརޓ་མེནཊ་ནང་རང་སྐྱོང་ཚོགས་པ་གཉིས་ཀ་ཐུགས་ཏེ་ཏེ་ནོ་ཞུས་ཏེ་ནོག་ཡུ་ནིཊ་སལ་ཅེས་ས་ལ་ལེ། བ་ལང་ཡུ་ནིཊ་200 ཡ་20 ཡ་30 ཡ་40 ཙམ་ཞིག་ཡོད་ནང་ངེ་ཅེ་ཅི་པྲོ་ཇེཀ་ཞིག་མཛད་དེ་ཡོད་ནང་ཏེ་བོ་ཨི་ཙོགས་པྲོ་ཇེཀ་ཞིག་ཡུ་ནིཊ་རིག་ངེ་ཅེ་སེཊ་ཨཔ་ཅོ་ཅེས་སི་པི་ལན་ཡོད་ན་རང་སྐྱོང་ཚོགས་པ་ཞུ་ཡ་མཛད་ཡ་UT གོར་མེནཊ་ལ་ཞུ་ཡ་མཛད་ཧ་ལ་ལེ། ང་ཅེ་ཕུལ་སཔོར་ཊ་ཕུལ་ཅེས་ཨིན། ཏེ་བོ་ན་ཅི་ཕི་ཟེར་ན་ཨོར་གེ་ནིག་མི་ཤན་ཨོར་གེ་ནིག་པོ་ཁ་ཏང་ང་ཏང་ཨོར་གེ་ནིག་ལུད་དེ་ཀ་ལས་ཏེ་ནོག་ཧ་ལ་ལེ། ཏེ་ཕི་ཡ། ཏེ་བོ་མན་པ་ང་ཏང་ཕི་ཤ་རིས་ཌི་པཱརޓ་མེནཊ་ནང་ཏུར་ཏུག་ག་ཨིན་འགྲོ་ཡང་ཧར་ཇ་ག་ཨིན་འགྲོ་ཡང་ཤི་ཡ་ཨིན་འགྲོ་ཡང་ཨ་དར་པི་ལེ་སིས་ཧ་ལ་ལེ། ཏེ་བོ་མན་པ་ཀ་ཀ་རུ་ང་ཏང་ཡུ་ནིཊ་བཙུགས་གོ་ཤེས་ཡོད། ཊྲའུཊ་ཕར་མིང་བོ་ང་ཏང་མེན་ཅོས་ཏེ་ང་ཏི་མི་སི་ཊྲེས་ཅོས་ཏེ་ནོག་ཡ་ལེ། ཏེ་ནེ་ཀོ་ཨོ་པ་རེ་ཊིབ་ཌི་པཱརཊ་མེནཊ་ནང་ངས་ཏེ་ན་ཞུ་ཅེས་ཨིན། ཀོ་ཨོ་པ་རེ་ཊིབ་ཌི་པཱརཊ་མེནཊ་ནང་ཀ་ཀ་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊིས་ང་ལ་ཚུགས་ཏེ་ཡོད། ཏེ་གུན་ན་ཨེགས་པོ་ཇར་ཊུརས་བཏང་ཅེས་ཨིན། ཏེ་བོ་མན་པ་ཏེ་བོ་གྱེན་ལ་ཁྱོང་ཅེས་སི་ཕི་ཡ་ང་ཏང་ཙམ་ཅིག་མོ་ཌརན་ཊེག་ནོ་ལོ་ཇིས་ཡོད་འགྲོ་ཡང་ modern ways of techniques of cooperative development ཡོད་འགྲོ་ཏེ་ཚང་མ་སལ་ཅེས་ཨིན་ཡ་ལེ། ཏེ་ནེ་གྲཱས་རུཊ་ཀ་ལེབ་ཅེས་སི་ཕི་ཡ་ང་ཏང་ང་ལ་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊིས་ཏེ་བོ་མན་པ་པ་རའི་མ་རི་ཀོ་ཨོ་པ་རེ་ཊིབ་མར་ཀེ་ཊིང་སོ་སའི་ཊིས་ཨིན་ནོག། ཏེ་གུན་ནང་ཡུལ་ཡུལ་ལེ་ཀ་ཡོད་ཀྱག། ཏེ་གུན་ནང་གྱེན་ལ་ཁྱོང་ཅེས་སི་ཕི་ཡ་ཁོ་ན་ཊྲེ་ནིང་བཏང་ཅེས་ཡང་ཁོ་ན་པྲོ་ཌག་སོ་མ་སོ་མ་ཨིན་ན་ཀ་ནེ་ཊྲན་སི་པོར་ཊ་ལེན་ནེ་གང་ཁོ་རང་ཊྲན་སི་པོར་ཊ་ཅོ་ཅེས་ཡུལ་ཁོ་ན་ཊྲན་སི་པོར་ཊ་ཅོ་ཅེས་སི་འཆར་གཞི་བོར་ཏེ་ཡོད་ཡ་ལེ། ཀ་བོ་ན་ག་རི་གོས་དོ་མེད་ན་ག་རི་ཉོ་ཅེས་ཨིན་ནོག། ཡང་ཏེ་བོའི་ཕི་ཡང་ཕན་ཌ་ཨེ་ལོ་ཀེཊ་སོང་སྟེ་ནོག་ཡ་ལེ། ཏེ་ནེ་ཨཱཏྨ་ནིར་བྷར་བྷ་རད་དི་ནང་ཁུ་ཀོ་ཨོ་པ་རེ་ཊིབ་ཌི་པཱརཊ་མེནཊ་ཟུག་ཌི་པཱརཊ་མེནཊ་ཅིག་ཨིན་ནོག། ཀ་བོ་པུ་ར་ང་ཏང་པ་རའི་མ་རི་ཀོ་ཨོ་པ་རེ་ཊིབ་སོ་སའི་ཊིས་གུན་ནི་ཀ་མ་ནེ་ཁ་ཏང་ང་ཏང་ཁོ་ན་ཕན་ཐོགས་སལ་ཉན་ཏེ་ནོག་ཧ་ལ་ལེ། ཏེ་ཕི་ཡ་ང་ཏང་ཡོང་ཅེས་ཆ་ནེ་ཊའིམ་ཨིན་ན་ཀོ་ཨོ་པ་རེ་ཊིབ་ཨཱཏྨ་ནིར་བྷར་བྷ་རད་དི་ནང་ཁུ་ཏེ་ན་སི་ཀིམ་མི་ནང་ཁུ་ཀོ་ཨོ་པ་རེ་ཊིབ་ཌི་པཱརཊ་མེནཊ་ནེ་ཁོ་ན་ཕུལ་སཔོར་ཊ་ཕུལ་ཅེས་ཨིན་ཡ་ལེ། ཏེ་བོ་མན་པ་ཀོ་ཨོ་པ་རེ་ཊིབ་ཌི་པཱརཊ་མེནཊ་ནེ་མེ་ནུ་ཕེག་ཅ་རིང་ནང་མ་ཤི་ནི་རི་ནང་ཕུཌ་པྲོ་སེ་སིང་ངི་ཙམ་ཞིག་གོས་དོ་མེད་ཏེ་བོ་ནང་ཟ་ཅེས་ཨིན་ཡ་ལེ། ཁམས་བདེ་ཐོག་ནེ་དག་ས་ཀོ་བིཌ་19ནེ་ཏེ་བོ་ལྟས་ཏེ་ཡུ་ནི་ཡན་བ་ཇེཊ་ཁོ་རང་ན་མ་པེ་ནེ་མང་པོ་བོར་ཏེ་ནོག་ཧ་ལ་ལེ། མ་གར་5598 ཀ་རོར་ཟེར་ན་ཏེ་ཚང་མ་ང་ཏང་ཙམ་ཞིག་ཨིན་ཕྲ་སི་ཊྲག་ཅར་ཌེ་ཝེ་ལོབ་མེནཊ་པ་རའི་མ་རི་ཧེལཐ་སེན་ཊར་ཨིན་དོ་ཡང་ཀོ་མུ་ནི་ཊི་ཧེལཐ་སེན་ཊརས་ཨིན་དོ་ཏེ་ཚང་མའི་གང་ཏེ་ཚང་མ་གྱེན་ལ་ཁྱོང་ཅེས་སི་ཕི་ཡང་ཨིན་ཕྲ་སི་ཊྲག་ཅར་ཌེ་ཝེ་ལོབ་མེནཊ་ཕི་ཡ་ཕན་བོར་ཏེ་ནོག་ཡ་ལེ། ཏེ་ནེ་ཙམ་ཞིག་ང་ཏང་ང་ལ་པ་རའི་མ་རི་སོ་སའི་ཊིས་ཡོད་ཏེ་གུན་ཨཔ་གྲེཌ་པ་རའི་མ་རི་ཧེལཐ་སེན་ཊརས་ཡོད་ཏེ་གུན་ཨཔ་གྲེཌ་ཅོ་ཅེས་སི་ཕི་ཡང་པེ་ནེ་བོར་ཏེ་ནོག་ཡ་ལེ། ཏེ་ནེ་PDD ཐོག་ནེ་ཞུ་ན་ཨི་ལེག་ཊྲིག་སི་ཊི་ཐོག་ནེ་ཞུ་ན་ཨི་ལེག་ཊྲིག་སི་ཊི་བོ་24x7 ཡོང་ཅེས་ཅ་ནེ་ཊའིམ་ཨིན་ན་ཌི་པཱརཊ་མེནཊ་ནེ་དམིགས་གཞི་ཡོད་ནོག་ཡ་ལེ། ཀ་ཀ་རུ་ང་ཏང་ཡུལ་ལ་ལའིཊ་སྐ་ལས་བར་དུ་མང་པོ་ཐོང་ང་ཏེ་ག་ཏེ་ཐོག་ནེ་ཡང་ཕྱག་ལས་ཌི་པཱརཊ་མེནཊ་ནེ་ཅོ་ཡོད་ནོག་ཡ་ལེ། ཏེ་བོ་མན་པ་དམིགས་གཞི་ཡོད་ཏེ་ན་ཡོང་ཅེས་ཅ་ནེ་ཊའིམ་ཨིན་ན་ཧའི་ཌྲོ་པྲོ་ཇེཀ་ནོག་ཏེ་བོ་ནང་སེཊ་ཨཔ་ཅོས་ཏེ་ང་ཏང་ཕི་ལོག་ག་ང་ཏང་ཡང་སི་ཊེཊ་གུན་ན་ལའིཊ་ཨི་ལེག་ཊྲིག་སི་ཊི་བཙོང་ཅེས་ཏེ་ག་ནེ་རེ་ཝེ་ནིའུ་ཇེ་ནེ་རེ་ཤན་བོ་ཅོ་ཅེས་ཧ་ལ་ལེ། ཏེ་རེ་ཝེ་ནིའུ་ཇེ་ནེ་རེ་ཤན་བོ་ལ་དྭགས་ང་ཏང་རང་སྐྱོང་ཚོགས་པ་ཨིན་འགྲོ་UT ལ་དྭགས་ཨིན་འགྲོ་ཁ་ཏང་ཕན་ཅེས་ཨིན་ནོག་ཡ་ལེ། ཏེ་ནེ་ལཱསྚ་པེ་ཀ་རུ་རལ་ཌེ་ཝེ་ལོབ་མེནཊ་ཐོག་ནེ་ཚང་མའི་སང་ང་ལ་པན་ཅ་ཡད་ཧལ་ཀེ་རེ་རེ་ནང་ཀོ་མན་ཕེ་སི་ལི་ཊེ་ཤན་སེན་ཊར་ཟ་ཅེས་ཨིན་ཡ་ལེ། ཀ་བོ་ན་ཀོ་མན་ཕེ་སི་ལི་ཊི་སེན་ཊར་སུ་ནེ་ན་ཀམ་པིའུ་ཊར་ནང་ཅི་ཚང་མ་ཡོད་ཅེས་ཨིན་ནོག། ཙམ་ཞིག་སར་བི་སིས་ཡོད་ཏེ་བོ་པུ་ར་སར་བི་སིས་པོ་ཀོ་མན་ཕེ་སི་ལི་ཊི་སེན་ཊར་བེ་ཀ་ནེ་སལ་ཅེས་ཨིན་ནོག་ཡ་ལེ། ཀ་བོ་རེ་ཇིས་ཊྲེ་ཤན་ཨིན་འགྲོ་ཡང་ཅི་གོས་དོམ་ཡོད་ནང་ཨ་དྷར་ཀཱརཌ་ཨིན་འགྲོ་ཡང་ལའི་སེན་སི་ཨིན་འགྲོ་ཏེ་ཚང་མ་ཀོ་མུ་ནི་ཊི་ཕེ་སི་ལི་ཊེ་ཤན་སེན་ཊར་སི་ཀ་ཟ་ཅེས་ཨིན་ནོག་ཡ་ལེ། ངས་ཏེ་ནོ་ཞུ་ཡོང་ཅེས་ཅ་ནེ་ཊའིམ་ཨིན་ན་ང་ཏང་ཙམ་ཞིག་ཡུལ་ལ་གོས་དོམ་ཆ་ལེ་ཡོང་མ་ཡོང་བིལ་ཀུལ་ང་ཏང་རང་ཡུལ་ལ་བཞུགས་ཏེ་ཀོ་མུ་ནི་ཊི་ཕེ་སི་ལི་ཊེ་ཤན་སེན་ཊར་སུ་ནེ་ཀ་སྐྱོད་དེ་ནང་ཏེ་བོ་པུ་ར་ཕེ་སི་ལི་ཊི་བོ་སལ་ཅེས་ཨིན་ནོག་ཡ་ལེ། ཏེ་བོ་ཀམ་པིའུ་ཊར་བོར་ཏེ་ཅི་ཚང་མ་ང་ཏང་ཏེ་ཚང་མའི་ཕི་ཡང་ཕན་ཌིང་བོར་ཏེ་ནོག་ཡ་ལེ། ཏེ་བོ་མན་པ་ཡོང་ཅེས་ཅ་ནེ་ཊའིམ་ཨིན་ན་ཡུལ་ཡུལ་ལ་སི་ཊྲིཊ་ལའིཊ་ཀ་ཀ་རུ་གོས་དོམ་ཆ་ཀ་ཡང་སུའི་ཌི་པཱརཊ་མེནཊ་ཙམ་ཞིག་ཕན་ཌ་ཨེ་ལོ་ཀེཊ་སོང་ས་ཏེ་བོ་5 ཡར་པི་ལན་ནི་ནང་ཀུ་ལེ་ཀུ་ལེ་ཡ་ཚང་མ་ཡ་འཕྲོ་བཅུག་ཅེས་ཨིན་ནོག་ཡ་ལེ། སི་ཊྲིཊ་ལའིཊ་ཊིང་བོ། ཏེ་བོ་མན་པ་ཇ་ག་ཇ་ག་ཏེ་བོ་ཀོན་སེབ་པོ་བོར་ཏེ་ཡོང་ཅེས་ཅ་ནེ་ཊའིམ་ཨིན་ན་ང་ཏང་ཡོན་ཏན་ནི་ནང་མ་སོ་ཅོས་ཏེ་ང་ཏང་རང་སྐྱོང་ཚོགས་པའི་ང་ལའང་ཕྱག་ལས་མཛད་དེ་ཨིན་ནོག། ཏེ་ཐོག་ནེ་ཡུལ་རེ་རེ་ཡ་ལའི་བྲེ་རི་རེ་རེ་སེཊ་ཨཔ་ཅོ་ཅེས་སི་ང་ཞའི་དམིགས་གཞི་ཨིན་ཡ་ལེ། ཏེ་ནེ་ཀ་བོ་ན་ཕྲུ་གུ་ན་ཟུག་སེན་ཊར་ཞིག་ཡོང་གོས་ཀ་བོ་ན་ཁོང་སྐྱོད་དེ་ནང་སེམས་ ཡ་ཁོ་ནི་ཤོ་ཡིན་འགྲོ་ཕང་ཤན་ཡིན་འགྲོ་ཡ་སེ་མི་ནར་ཡིན་འགྲོ་ཡ་ཀོན་ཕ་རེན་སི་ཡིན་འགྲོ་ཏེ་བོ་མན་པ་ང་ཏང་ཕྲུ་གུ་ན་རྒྱ་གར་སིལ་ཅེས་རྒྱ་གར་ཅིག་ཅིག་ཧ་ལ་ལེ་ཏེ་བོའང་མཛད་ཅེས་ཡིན། ཏེ་ནེ་ཡང་ཅིག་ཅིག་ཏེ་བོ་ཞུན་ཀ་རུ་རལ་ཌི་ཝེ་ལོབ་མེན་ཊ་ཌི་པཱར་མེན་ཊ་ལ་ལ་དྭགས་གྲམ་ས་ཌག་ཡོ་ཇ་ནའི་ཐོག་ནེ་ཀ་ཀ་རུ་ང་ཏང་ང་ལ་རུ་རལ་ཌི་ཝེ་ལོབ་མེན་ཊ་བེ་ལེག་ཊོ་པིང་མཛད་ད་མ་ནོག། ད་ཡོང་ཅེས་ཅན་ནི་ཊའིམ་ཨིན་ན་རུ་རལ་ཌི་ཝེ་ལོབ་མེན་ཊ་བེ་ལེག་ཊོ་པིང་ཡང་ཅོ་ཅེས་ཨིན་ནོག། ཀ་བོ་ན་ཊོ་ཊལ་ཨེ་ལོ་ཀེ་ཊེཌ་བ་ཇེཊ་པོ་2021 ནེ་ཕི་ཡ་40 ཀ་རོར་ཞིག་ཨིན་ནོག་ཡ་ལེ། ཏེ་ནེ་ཡོང་ཅེས་ཅན་ནི་ཊའིམ་ཨིན་ན་ཀ་བི་ལོག་ཚང་མའི་ཀ་སོ་ལིཌ་ཝེསྚ་མེ་ནེཇ་མེན་ཊ་ཊ੍རིཊ་མེན་ཊ་པི་ལན་ཊ་རེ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 ་བཙུགས་ཅེས་སི་འཆར་གཞི་ཡོད། ཀ་བོ་ན་ཙམ་ཞིག་ང་ཏང་དག་ས་ཚུགས་པ་བ་ཇེཊ་བཏང་སོ་ཏེ་བོ་བ་ཇེཊ་ཀ་ཟུག་དགོས་ཏེ་ན་ཀུ་ལེ་ཀུ་ལེ་ཡེར་བའི་ཡེར་ང་ཏང་5 ཡེར་པི་ལན་ཨིན་ན་མིཊ་ཨཔ་ཆ་ཅེས་ཨིན་ནོག་ཡ་ལེ། ཏེ་ནེ་ཐུགས་རྗེ་ཆེ་ཇུ་ལེ་ཇུ།